ກ່ອນໜ້ານັ້ນຊາວຂະເໝນມາໂວຍວາຍໃຫ້ກັບໄທວ່າທຳໄມໄມ່ຊ່ວຍເຫຼືອໄພນ້ຳຖ້ວມໃນປະເທດຂະເໝນ ທຸກຄົນຄະ ຫຼືວ່າເຄມໂບເດຍນີ້ເນາະ ຕັ້ງ 20,000 ກວ່າຫຼັງຄາເຮືອນ ທຸກຄົນຄະ ທຳໄມໄທໄມ່ໃຫ້ການຊ່ວຍເຫຼືອ? ລ່າສຸດທຸກຄົນຄະ ໂຜ່ມາອີກແລ້ວ ແຮງງານຂະເໝນຫິວໂຊນະທຸກຄົນ ຫິວໂຊນະ ເພື່ອຢາກຈະເຂົ້າມາທຳງານໃນໄທ ຢູ່ຂະເໝນນີ້ໄມ່ໄຫວແລ້ວ ທົນໄມ່ໄດ້ແລ້ວ ມັນຫິວໂຫຍຈິງໆ ທຸກຄົນຄະ ໄມ່ມີອະໄລຈະກິນ ຖ້າຝືນຢູ່ຕໍ່ໄປນີ້ໄມ່ໄຫວແນ່ໆ ຕ້ອງຍອມຈຳນອງຈຳດິນທີນະທຸກຄົນຄະ ພໍມີຢູ່ເນາະ ບາງຄົນນີ້ຕ້ອງເສຍບ້ານເຮືອນນະທຸກຄົນ ເພື່ອເອົາໄປຈຳນອງໄປຈຳນຳ ເພື່ອທີ່ຕ້ອງການຢາກໄດ້ເງິນມາຈ່າຍຄ່ານາຍໜ້າ ເພື່ອທີ່ຈະເຂົ້າມາທຳງານໃນໄທ ໂອ້ຍ ຊີວິດເນາະ ສະມາແສນລັນທົດຄັກແທ້ນະທຸກຄົນ. ອັນນີ້ຄືເອົາຈິງໆນະ ບໍ່ຢາກຈະຕອກຢ້ຳ ແຕ່ວ່າມັນກະໂພດເຫຼືອຫຼາຍເນາະ ຕອນອອກໄປນີ້ບໍ່ຄິດເລີຍແມ້ແຕ່ນິດດຽວນະ ຍັງມີຂະເໝນອີກຫຼາຍຄົນທີ່ປາກດີປາກເກັ່ງ ແຕ່ລ່າສຸດນະທຸກຄົນຄະ ເຈົ້າໜ້າທີ່ທາງຝັ່ງໄທເນາະ ເພິ່ນຈັບໄດ້ ບາດທີນີ້ເນາະ ຄືມື້ວັນກ່ອນນະທຸກຄົນຄະ ວັນທີ 30 ທີ່ຜ່ານມາເນາະ ຈັບໄດ້ 45 ຄົນ ຄິດເບິ່ງວ່າເສຍຄ່ານາຍໜ້ານີ້ ປາ 7,000 7,000 ມັນກະຕົກຢູ່ຫຼາຍແສນບາດນະທຸກຄົນຈ໋າເນາະ ນາຍໜ້າບາງຄົນເພິ່ນກະຍັງຫຼົງຜິດຢູ່ ຍ້ອນວ່າຄວາມສົງສານ ຢາກຊິໃຫ້ຂະເໝນນີ້ມີງານທຳ ທຸກຄົນເບິ່ງແລ້ວ ຮ່າງກາຍໂຫຍຫິວເນາະ ຢາກກິນນະທຸກຄົນ ກະອີ່ຕົນລະ ທີລະບາດນີ້ກະຫຼົງຜິດໄປຊະລະ ໄປຊ່ອຍເພິ່ນ ສຸດທ້າຍກະໜີບໍ່ມຸມບາດນີ້ເດີເນາະ. ແລະກະລ່າສຸດມື້ນີ້ນະຄະເນາະ ເປັນມື້ວານນີ້ທີ່ຜ່ານມານະ ຈັບໄດ້ອີກພີ່ນ້ອງຄະ 51 ຄົນ ປາ ລວມແລ້ວພໍດີ 94 ຄົນ ພາຍໃນສອງສາມວັນເຂົ້າມາເປັນຮ້ອຍບາດນີ້ ແຖມບໍ່ຮູ້ອີກໄດ໋ວ່າອັນທີ່ໄດ້ຫຼືບໍ່ໄດ້ ເບິ່ງເບິດສະພາບເລີຍທີນີ້ ອີ່ຫຍັງແຕ່ລະມື້ແຕ່ລະເດນີ້ ຂະເໝນມີແຕ່ເລື່ອງມາໃຫ້ເວົ້າເນາະ. ໂອ້ ສະຫຼຸບແລ້ວເນຍ ຍອມຮັບມາເຖາະວ່າບ້ານຕົວເອງບໍ່ມີວຽກເຮັດງານທຳ ເອົາຈິງໆນະທຸກຄົນເນາະ ບໍ່ມີນາເຮັດເລີຍບໍ່ເນາະ ບໍ່ມີນາເຮັດເລີຍບໍ່ ຈັ່ງວ່າບໍ່ມີເຂົ້າບໍ່ມີນ້ຳກິນເນາະ ຫຼືວ່າຈັ່ງໃດ? ອັນນີ້ລະ ບໍ່ເຜື່ອແຜ່ ແລະກະບໍ່ຕຽມຄວາມພ້ອມນະ ຄິດແຕ່ວ່າປະເທດຕົວເອງນີ້ດີ ປະເທດຕົວເອງນີ້ເດັ່ນ ທຸກຄົນຄະ ສຸດທ້າຍເປັນຈັ່ງໃດລະບາດນີ້ເນາະ ນ້ຳຖ້ວມ ກະເອີ້ນຫາໄທ ລອງລຽກຫາໄທໃຫ້ຊ່ວຍເຫຼືອ ດຽວກ່ອນ ຕັ້ງສະຕິກ່ອນ ມີອະໄລບ້າງທີ່ເປັນຂອງຕົວເອງເນາະ ທີ່ເປັນຂອງຕົວເອງ ທີ່ໄມ່ຕ້ອງໃຫ້ຄົນອື່ນເຂົາຊ່ວຍເຫຼືອ ເປັນຈັ່ງໃດລະ? ທີ່ໃດກະຖ້ວມຄືກັນທຸກຄົນຄະ ທາງຝັ່ງລາວນີ້ນ້ຳກະຖ້ວມຫຼາຍນະ ຖ້ວມໜັກພໍສົມຄວນເລີຍ ເນຍ ພີ່ໆ FC ລອງຟັງສຽງວ່າໄດ້ຍິນສຽງພໍ່ໃຫຍ່ບ້ານເພິ່ນປະກາດບໍ່? ພໍ່ໃຫຍ່ບ້ານເພິ່ນປະກາດວ່າ ຖ້າຜູ້ໃດປະສົບໄພນ້ຳຖ້ວມບ້ານນ້ອງແພວານີ້ນະ ຕອນນີ້ເນຍ ຕອນນ້ອງແພວາຖ່າຍຄລິບນີ້ ເພິ່ນບອກວ່າ ຄອບຄົວໃດທີ່ເຈີໄພນ້ຳຖ້ວມຫຼາຍກະມາລາຍງານໂຕເດີ ແລ້ວກະມາແຈ້ງໃຫ້ຜູ້ໃຫຍ່ບ້ານເພິ່ນຮູ້ເນາະ ເພື່ອທາງຜູ້ກ່ຽວເພິ່ນຈະໄດ້ເອົາໄປພິຈາລະນາວ່າຈະໃຫ້ການຢຽວຢາຊ່ອຍເຫຼືອຫຼາຍປານໃດ. ຄິດເບິ່ງ ໂອ້ຍ ປານນີ້ມາດູຖູກວ່າປະເທດລາວ ທຸກຄົນຄະ ອີລາວ ຢາກໄດ້ດິນແດນຂະເໝນບໍ່? ໃຜຊິຢາກໄດ້ຂະເໝນເນາະ ມີແຕ່ຂະເໝນນັ້ນແຫຼະຢາກໄດ້ຂອງຄົນອື່ນເຂົາ. ນັ້ນລະທຸກຄົນ ເຮົາຢູ່ດີມີສຸກເນາະ ເຖິງຈະບໍ່ໄດ້ຢຽວຢາຫຼາຍນະທຸກຄົນ ເໝືອນທາງຝັ່ງໄທ ເພາະວ່າເພິ່ນເປັນປະເທດທີ່ຈະເລີນແລ້ວ ທັງຄວາມຄິດ ແລະ ວັດຖຸ ຊັບສິນເງິນທອງ ທາງຝັ່ງໄທຫັ້ນ ເພິ່ນບໍລິຈາກແຕ່ລະເທື່ອນີ້ເປັນຫຼາຍໆລ້ານ ຮ້ອຍລ້ານບາດ ທຸກຄົນຄະ. ອັນນີ້ຄືເປັນໜ້າທີ່ຊື່ນຊົມ ແລະ ນັບຖືແມ່ນບໍ່ຄະ? ເຮົາກໍຕ້ອງພູດໃນມຸມມອງຄວາມຈິງທຸກຄົນ ເພາະວ່າເພິ່ນໃຫ້ການຊ່ວຍເຫຼືອອີ່ຫຼີເນາະ ກໍເລີຍແບບ ໂອ້ຍ ຮູ້ສຶກແບບດີໃຈແທນຄົນໄທ ຮູ້ສຶກປະທັບໃຈແທນຄົນໄທ ໃນຖານະທີ່ເປັນມະນຸດຄືກັນ ໃນຖານະທີ່ເຮົາເປັນຄົນທີ່ມີສິນລະທຳ ທຸກຄົນຄະ ເຫັນຄົນອື່ນໄດ້ດີກໍຕ້ອງຍິນດີນຳ ສະໜັບສະໜູນ ເຄມໂບເດຍ ຫັດຍິນດີນຳຄົນອື່ນເຂົາແດ່ ຫັດສະແດງຄວາມຍິນດີແດ່ ຢ່າສູ່ອິດສາຕາຮ້ອນຫຼາຍ ຍ້ອນມີແຕ່ຄວາມອິດສາຕາຮ້ອນນັ້ນແຫຼະ ເລີຍເປັນຈັ່ງຊີ້ ແມ່ນບໍ່ທຸກຄົນ? ເນຍ ເວລາທີ່ຄົນລາວອະ ພູດເຖິງປະເທດໄທໃນແງ່ດີໆອະ ຍັງມີມະນຸດຄ້າງຄາວອີກ ກົບຢູ່ໃນກະລາ ອອກມາບອກວ່າ ໂອ້ຍ ຢ່າສູ່ເຜືອກຫຼາຍ ວ່າຊັ້ນ ປະເທດບ້ານໂຕເອງຍັງເອົາບໍ່ລອດ. ແມ່ນທຸກຄົນ ບ້ານເຮົາ ບ້ານຂອງແພວານີ້ເອົາໂຕບໍ່ລອດ ແຕ່ກະບໍ່ໄດ້ໄປຍາດເອົາຂອງຜູ້ໃດມາເປັນຂອງໂຕເອງ ແມ່ນບໍ່ຄະ? ເຮົາກະຫາກິນຢູ່ໄດ້ເນຍທຸກຄົນຄະ ຢ່າງໜ້ອຍແມ່ນບໍ່ ມີເຂົ້າໃຫ້ກິນເນາະ ມີສັດສາວາສິ່ງໃຫ້ລ້ຽງ ມີເຮືອນໃຫ້ຢູ່ ມີອູ່ໃຫ້ນອນເດີຈ້າ ແມ່ນບໍ່ຄະ? ນີ້ ຍ້ອນວ່າການກະທຳທີ່ເຮົາໄປຫາໄປເຮັດລະ ເຮົາກະຮູ້ສຶກວ່າ ຢ່າງເຊັ່ນເນາະ ຄືແບບວ່ານີ້ກະໄປທຳງານຢູ່ຝັ່ງໄທ ທຸກຄົນກະຈົນມີລາຍໄດ້ພໍກິນພໍຢູ່ ແມ່ນບໍ່ຄະ? ກະມາຢູ່ບ້ານກະມີງົວແດ່ໃຫ້ລ້ຽງທຸກຄົນຄະ ມີງົວໃຫ້ລ້ຽງ ມີນາໃຫ້ເຮັດ ແມ່ນບໍ່ຄະ? ມີທີ່ດິນທຳມາຫາກິນທຸກຄົນຄະ ມີໄຮ່ມີສວນນັ້ນລະຈ້າ ເຫັນບໍ່? ຈັ່ງຊັ້ນລະ ບັດທີນີ້ເປັນຈັ່ງໃດລະທີນີ້? ບໍ່ມີຫຍັງເລີຍ. ແພວານະ ກ່ອນຈະຕັດສິນໃຈກັບມາປະເທດລາວທຸກຄົນ ຫຼືວ່າມາຢູ່ບ້ານເນຍ ແພວາຍັງບໍ່ເຄີຍເອີ່ຍປາກສັກຄຳເລີຍວ່າ ໂອ້ຍ ຈະບໍ່ກັບໄປອີກແລ້ວປະເທດໄທ ພໍແຄ່ນີ້ລະ ຢູ່ປະເທດໄທມາ 20 ກວ່າປີ ໂອ້ ເມື່ອຍແລ້ວ ໄປເປັນຂີ້ຂ້າເຂົາ ໄປເປັນຂີ້ຂ້ອຍເຂົາ ແພວາບໍ່ເຄີຍຄິດແບບນັ້ນເລີຍ. ເອົາຈິງໆ ທຸກຄົນ ກ້າເວົ້າເຕັມປາກວ່າບໍ່ເຄີຍຄິດແບບນັ້ນ ມີແຕ່ແບບ ຖ້າມີໂອກາດນະທຸກຄົນ ແພວາຍັງຢາກຈະທຳງານຫາເງິນ. ຄືຕອນທີ່ເຮົາທຳງານເນາະ ເຮົາກໍຮູ້ສຶກເມື່ອຍ ຮູ້ສຶກທໍ້ເປັນທຳມະດາທຸກຄົນ ຍ້ອນວ່າຄິດຮອດບ້ານ ຄິດຮອດພໍ່ແມ່ແມ່ນບໍ່? ແຕ່ພໍເຮົາມາໄດ້ຢູ່ກັບພໍ່ແມ່ 2-3 ເດືອນ ກັບມີແຮງບັນດານໃຈຢາກຈະຂຶ້ນໄປທຳງານທຸກຄົນ. ແຕ່ທີນີ້ກະເບິ່ງສະພາບຄວາມເປັນຈິງຢູ່ໃນບ້ານເຮົາແລ້ວ ໜຶ່ງກະຄື ຖ້າແພວາກັບໄປທຳງານເນາະ ໃນຊ່ວງນີ້ກະເຮືອນກະບໍ່ມີຄົນຢູ່ທຸກຄົນຄະ ບ້ານກະບໍ່ມີຄົນຢູ່ ງົວຂອງແພວາເອງນີ້ ໂດຍທີ່ບໍ່ແມ່ນສ່ວນຂອງພໍ່ແມ່ນີ້ ກະໄປໄດ້ເຈັດໂຕທຸກຄົນ ລະເຮົາກະບໍ່ມີຄົນລ້ຽງລະບັດນີ້ ລະພໍ່ແມ່ເພິ່ນກະແກ່ເຖົ້າລະ ບາງຄັ້ງເພິ່ນກະບໍ່ສະບາຍ ບາງເທື່ອເພິ່ນກະມີເຈັບໄຂ້ເນາະ ໄດ້ປ່ວຍທຸກຄົນ ກະໄປຫັ້ນໄປນີ້ ກະບໍ່ມີຜູ້ໃດຢູ່ ເພາະວ່າແພວາກະມີແຕ່ຢູ່ກັບຫຼານເນາະ ກັບຫຼານນ້ອຍໆແຄ່ນັ້ນເອງ ກັບພໍ່ແມ່ເບິດເທົ່ານັ້ນ. ແລະເຮົາກະຄິດວ່າ ເຮົາມີພໍໄດ້ທຳມາຫາກິນທຸກຄົນຄະ ກະເລີຍຕ້ອງຢູ່ລອງທຳມາຫາກິນທາງບ້ານໄປກ່ອນ ແຕ່ວ່າບໍ່ເຄີຍລືມບຸນຄຸນຂອງປະເທດໄທ ແລະກະບໍ່ເຄີຍດູຖູກອາຊີບທີ່ແພວາທຳຜ່ານມາ ແລະກະບໍ່ເຄີຍເວົ້າລັບຫຼັງໃຫ້ປະເທດໄທ ນັ້ນລະທຸກຄົນ. ນີ້ຄືການບໍ່ລືມບຸນຄຸນຄົນນະ. ອັນນີ້ ໂອ້ຍ ກ່ອນຈະອອກໄປປາກດີປາກເກັ່ງກັນຊະເຫຼືອເກີນ ແຫ່ກັນຂົນກັນມາທຸກຄົນຄະເນາະ ບໍ່ສົນໃຈວ່າເປັນຈັ່ງໃດ ແຍກແຍະບໍ່ອອກ ຄິດແຕ່ວ່າໄທເນຍເຄີຍຊ່ອຍເຫຼືອມາມາກລົ້ນຊະເຫຼືອແສນທຸກຄົນ ຈົນຫາຄຳປຽບປານບໍ່ໄດ້ວ່າໄທເຄີຍຊ່ອຍເຫຼືອປານໃດ ຫຼາຍປານໃດ. ເອົາງ່າຍໆເລີຍ ຄົນເຄີຍໄດ້ຈົນເຄີຍຕົວ ສຸດທ້າຍກາຍເປັນ ເຂົາບອກວ່າການກະທຳຈະວັດ ນິໄສຈະບົ່ງບອກ ການກະທຳຈະບົ່ງບອກນິໄສເນາະທຸກຄົນ ແລະນິໄສທຳໄປເລື້ອຍໆ ມັນຈະກາຍເປັນສັນດານ. ທີນີ້ແຫຼະເຄີຍໄດ້ຂອງຟຣີ ເຄີຍໄດ້ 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 ຈົນມັນກາຍເປັນສັນດານແລ້ວທຸກຄົນ ຢາກຈະໄດ້ບັດນີ້ ອີ່ຫຍັງກະເອີ້ນຫາແຕ່ຝັ່ງໄທ. ສຸດທ້າຍເປັນແນວໃດລະ? ເຂົາບໍ່ຊ່ອຍເຫຼືອ ຍ້ອນວ່າເຂົາເຫັນນິໄສ ແລະສັນດານ ທຸກຄົນກະເລີຍທົນບໍ່ໄດ້ ບັດນີ້ບໍ່ຊ່ອຍ ຕັດຫາງປ່ອຍວັດໄປເລີຍ. ທີນີ້ລະ ອົດບໍ່ໄດ້ຕິລະ ຈື່ໄວ້ ຈຳໄວ້ ຢ່າສູ່ຢາກໄດ້ຫຼາຍ ຂອງຟຣີນັ້ນ ຄົນເຂົາໃຫ້ເຂົາກະເມື່ອຍໃຫ້ລະ ເຂົາບໍ່ໃຫ້ອີກລະບັດນີ້. ແຕ່ສິ່ງສຳຄັນທຸກຄົນ ຢ່າສູ່ອອກໄປເຄມຫຼາຍຂອງຄົນອື່ນນະ ໃຫ້ມີຂອງເປັນໂຕເອງ ຂອງໂຕເອງແດ່. ຢ່າສູ່ມີແຕ່ຄວາມຄິດທີ່ບໍ່ດີຫຼາຍເນາະ. ເປັນຈັ່ງໃດທຸກຄົນຄະ? ບໍ່ຈັກຄຳຊິເວົ້າລະ ແພວາກະໄດ້ເນາະ. ໂອເຄເດີຈ້າ ຄລິບນີ້ EP ນີ້ກະຂໍຈົບຄລິບພຽງເທົ່ານີ້ເດີຈ້າເນາະ. ຖ້າຊອບຄລິບນີ້ກະຝາກກົດໄລ ກົດແຊ ກົດຕິດຕາມ ກົດ Subscribe ນະຄະ. ຮັບຊົມຮັບຟັງແລ້ວມີຄວາມຄິດເຫັນແນວໃດກໍຄອມເມັນພູດຄຸຍທັກທາຍກັນໄດ້ເດີຈ້າ. ຂໍຂອບຄຸນຫຼາຍໆທີ່ເຂົ້າມາຮັບຊົມຮັບຟັງຈ້າ ບໍ່ວ່າຈະເປັນ FC ທັງຝັ່ງໄທ ຝັ່ງລາວ ຫຼືວ່າທາງຕ່າງປະເທດເດີຄ່ະເນາະ. ໄປແລ້ວ ສະຫວັດດີຄ່ະ.